ܡܢ ܒܬܪ ܕܚܙܐ ܠܢ ܓܘ ܚܠܩܬܐ ܕܥܒܪܗ ܕܝܗܘܐ ܕ10 ܣܓܝܐܢܝܐ ܫܠܡܐ. ܐܕܝܐ ܒܬ ܐܙܠܚ ܠܩܕܡܐ، ܒܬ ܚܙܚ ܣܓܝܐܢܝܐ ܬܒܝܪܐ. ܝܠܗ ܗܘ ܦܨܠܐ ܕܬܪܝ ܕܣܓܝܐܢܝܐ ܕܫܡܢ̈ܐ ܓܘ ܠܫܢܢ ܐܬܘܪܝܐ ܕܪܝܐ. ܘܐܗܐ ܣܓܝܐܢܝܐ ܡܢ ܫܡܗ ܬܒܝܪܐ ܝܢ ܫܢܝܙܐ، ܕܠܐ ܐܙܠ ܥܠ ܠܕܗܘ ܩܢܘܢܐ ܓܘܢܝܐ ܕܣܓܝܐܢܝܐ ܕܝܠܗ ܙܠܡܐ ܕܐܬܘܬܐ ܐܚܪܝܬܐ ܐܚܟܝ، ܐܠܐ ܟܐ ܙܝܕܝ ܝܢ ܒܨܪܝ ܡܢ ܚܕܢܝܐ ܕܝܗ ܐܝܡܢ ܦܐܫ ܗܘܝܐ ܕܐܗܐ ܣܓܝܐܢܝܐ ܚܕܐ ܐܬܘܬܐ ܝܢ ܙܘܕܐ. ܥܡܐ ܥܡ ܗܠܒܬ ܙܠܡܐ ܕܐܬܘܬܐ ܐܚܪܝܬܐ ܐܝܟ ܕܚܙܐ ܠܢ. ܘܐܗܐ ܣܓܝܐܢܝܐ ܐܝܬܠܗ ܟܘܢܫ̈ܐ ܦܪ̈ܝܫܐ. ܝܠܗ ܒܟܘܢܫ̈ܐ ܦܪ̈ܝܫܐ، ܝܥܢܝ ܫܡܢ̈ܐ ܒܠܫܢܐ ܐܬܘܪܝܐ ܕܪܝܐ ܟܐ ܦܝܫܝ ܥܒܝܕܐ ܣܓܝܐܢܝܐ ܒܦܨܠܐ ܦܪ̈ܝܫܐ، ܡܢ ܗܕܟ ܝܢܐ group ܦܪ̈ܝܫܐ. ܘܣܓܝܐܢܝܐ ܬܒܝܪܐ ܗܠܒܬ ܠܫܢܐ ܕܥܪܒܝ ܝܠܗ، ܠܫܢܐ ܥܪܒܝܐ ܝܠܗ جمع تكسير، ܘܠܫܢܐ ܕܐܢܓܠܣܢܝܐ irregular plural. ܠܐ ܝܠܗ ܩܢܘܢܝܐ، ܠܐ ܝܠܗ، ܠܐ ܐܙܠ ܠܦܘܬ ܩܢܘܢܐ ܐܠܐ ܫܢܝܙܐ. ܟܘܢܫܐ ܩܕܡܝܐ ܕܡܠܐ ܝܢ ܚܒܪ̈ܢܐ ܕܐܝܬܠܢ، ܟܐ ܦܐܫ ܡܘܙܝܕܐ ܥܠܝܗܝ ܚܕܐ ܢܘܢ، ܟܐ ܦܝܫܐ ܡܘܙܝܕܬܐ ܚܕܐ ܢܘܢ ܙܠܡܬܐ ܝܪܝܟܐܝܬ، ܙܠܡܐ ܝܪܝܟܐ، ܡܢ ܩܕܡ ܐܠܦ ܐܚܪܝܬܐ ܕܝܗ. ܩܐ ܛܘܦܣܐ ܐܝܬܠܢ ܟܪܡܐ، ܟܪܡܢ̈ܐ. ܛܘܪܐ، ܛܘܪ̈ܢܐ. ܓܘܕܐ، ܓܘܕܢ̈ܐ. ܪܫܐ، ܪ̈ܫܢܐ. ܕܘܟܐ، ܕܘܟܢ̈ܐ. ܚܩܠܐ، ܚܩܠܢ̈ܐ. ܐܝܠܢܐ، ܐܝܠܢܢ̈ܐ. ܡܨܚ ܐܡܪܚ ܐܘܦ ܙܐ ܟܪܡܐ، ܟܪܡ̈ܐ. ܐܘܢ ܝܠܗ ܣܓܝܐܢܝܐ ܩܢܘܢܝܐ، ܣܓܝܐܢܝܐ ܫܠܡܐ ܕܐܗܐ ܚܒܪܐ. ܐܝܢܐ ܐܗܐ ܦܨܠܐ ܝܢ ܐܕܫܐ ܐܚܪܢܐ ܕܝܠܗ ܟܪܡܢ̈ܐ ܕܝܠܗ ܒܙܝܕܐ ܢܘܢ، ܐܗܐ ܝܠܗ ܣܓܝܐܢܝܐ ܬܒܝܪܐ ܕܝܗ. ܝܥܢܝ ܡܥܢܝܘܗ ܐܝܬܠܢ ܚܒܪ̈ܢܐ ܝܢ ܡܠ̈ܐ ܕܐܝܬܠܗܘܢ ܬܪܝ ܦܨܠ̈ܐ ܣܓܝܐܢܝܐ، ܚܕ ܫܠܡܐ، ܚܕ ܬܒܝܪܐ. ܐܕܝܐ ܠܐܟܐ ܗܡܙܘܡܚ ܒܘܬ ܕܗܘ ܬܒܝܪܐ، ܣܒܒ ܫܠܡܐ ܩܡ ܚܙܚ ܠܗ ܓܘ ܕܗܘ ܣܗܡܐ ܩܕܡܝܐ. ܟܘܢܫܐ ܕܬܪܝ، ܝܢ group ܕܬܪܝ ܕܫܡܢ̈ܐ، ܐܢܝ ܟܐ ܦܝܫܐ ܬܢܝܬܐ ܐܬܘܬܐ ܐܚܪܝܬܐ ܥܡ ܙܠܡܐ ܝܪܝܟܐ. ܟܐ ܦܝܫܐ ܬܢܝܬܐ، ܬܪܝ ܓܗ̈ܐ ܦܝܫܐ ܟܬܝܒܬܐ. ܐܝܟ ܛܦܐ، ܛܦܦ̈ܐ. ܓܠܐ، ܓܠܠ̈ܐ. ܦܘܩܐ، ܦܘܩܩ̈ܐ. ܦܩܐ، ܦܩܩ̈ܐ. ܓܘܬܬܐ، ܓܘܬܬ̈ܐ. ܒܟܬܐ، ܒܟܬܬ̈ܐ. ܘܫܪܟܐ. ܟܘܢܫܐ ܕܬܠܬܐ ܕܫܡܢ̈ܐ، ܝܢܐ ܐܢ ܫܡܢ̈ܐ ܢܩܒܬܢܝ̈ܐ ܕܐܝܬܠܗܘܢ ܚܕܐ ܐܬܘܬܐ ܫܠܝܬܐ ܡܢ ܩܕܡ ܬܘ ܐܚܪܝܬܐ، ܓܘ ܚܕܢܝܐ ܕܝܗ ܗܠܒܬ، ܟܐ ܦܝܫܐ ܡܘܙܝܕܬܐ ܚܕܐ ܝܘܕ ܙܩܝܦܬܐ ܡܢ ܒܬܪ ܕܗܝ ܐܬܘܬܐ، ܡܢ ܒܬܪ ܗܝ ܐܬܘܬܐ ܫܠܝܬܐ. ܩܐ ܛܘܦܣܐ، ܝܡܬܐ، ܝܡܝܬ̈ܐ. ܣܘܪܬܐ، ܣܘܪ̈ܝܬܐ. ܣܘܣܬܐ، ܣܘܣܝܬ̈ܐ. ܒܚܙܝܐ ܝܬܘܢ ܚܕܐ ܝܘܕ ܡܢ ܒܬܪ ܕܐܗܐ ܐܬܘܬܐ ܫܠܝܬܐ ܡܝܡ، ܦܝܫܐ ܝܠܗ ܡܘܙܝܕܬܐ ܚܕܐ ܝܘܕ ܡܪ ܙܩܦܐ. ܩܘܦܬܐ، ܩܘܦܝܬ̈ܐ. ܓܘܦܬܐ، ܓܘܦܝܬ̈ܐ. ܟܘܢܫܐ ܕܐܪܒܥܐ، ܪܒܝܥܝܐ، ܝܠܗ ܐܢ ܫܡܢ̈ܐ ܢܩܒܬܢܝ̈ܐ ܕܠܝܬ ܠܗ ܐܬܐ ܕܢܩܒܬܢܝܘܬܐ ܬܘ، ܟܐ ܦܝܫܝ ܟܢܝܫܐ ܒܝܕ ܡܙܝܕܬܐ ܕܚܕܐ ܬܘ ܙܠܡܬܐ ܝܪܝܟܐܝܬ ܒܚܪܬܐ. ܟܐ ܦܝܫܝ ܟܢܝܫܐ ܝܥܢܝ ܥܒܝܕܐ ܣܓܝܐܢܝܐ. ܟܐ ܦܝܫܝ ܟܢܝܫܐ ܒܡܙܝܕܬܐ ܕܚܕܐ ܬܘ ܙܠܡܬܐ ܝܪܝܟܐܝܬ ܒܚܪܬܐ. ܐܢ ܫܡܢ̈ܐ ܢܩܒܬܢܝ̈ܐ ܕܠܝܬ ܠܗܘܢ ܐܬܐ ܕܢܩܒܬܢܝܘܬܐ. ܡܐܟ ܝܡܐ، ܝܡܬ̈ܐ. ܐܘܪܚܐ، ܐܘܪ̈ܚܬܐ. ܐܩܠܐ، ܐܩܠܬ̈ܐ. ܐܝܕܐ، ܐܝܕܬ̈ܐ. ܐܪܥܐ، ܐܪ̈ܥܬܐ. ܝܘܢܐ، ܝܘܢܬ̈ܐ. ܥܝܢܐ، ܥܝܢܬ̈ܐ. ܟܢܫܐ ܚܡܝܫܝܐ، ܐܝܬ ܚܕܟܡܐ ܫܡܢ̈ܐ ܟܐ ܡܙܝܕܚ ܠܗܓܝܢܐ ܘܬܐ ܒܚܪܬܐ، ܥܡ ܫܚܠܦܬܐ ܕܙܘܥܐ ܕܐܬܘܬܐ ܐܚܪܝܬܐ ܕܚܕܟܡܐ ܡܢܝܗܝ. ܐܚܘܢܐ، ܐܚܘܢܘ̈ܬܐ. ܐܬܪܐ، ܐܬܪ̈ܘܬܐ. ܓܪ̈ܐ، ܓܪ̈ܘܬܐ. ܒܒܐ، ܒܒܘ̈ܬܐ. ܠܝܠܐ، ܠܝܠܘ̈ܬܐ. ܥܐܕܐ، ܥܐܕܘ̈ܬܐ. ܚܝܠܐ، ܚܝܠܘ̈ܬܐ. ܟܢܫܐ ܐܫܬܝܬܝܐ ܕܐܫܬܐ، ܫܡܢ̈ܐ ܢܩܒܬܢܝ̈ܐ ܓܕܝܡܐ، ܓܕܝܡܐ، ܦܪܝܩܐ ܒܘܘ ܪܒܨܐ، ܟܐ ܦܝܫܝ ܟܢܝܫܐ ܒܝܕ ܡܙܝܕܬܐ ܕܗܓܝܢܐ ܢܝܬܐ ܒܚܪܬܐ. ܩܐ ܛܘܦܣܐ، ܫܠܩܘ، ܫܠܩܘܢܝܬܐ. ܩܛܘ، ܩܛܘܢܝܬܐ. ܟܠܘ، ܟܠܘܢܝܬܐ. ܚܙܝܡܘܢ ܐܗܐ، ܐܢܝ ܫܡܢ̈ܐ ܐܝܡܢ ܕܠܐ ܝܢܐ ܓܕܝܡܐ، ܠܐ ܓܕܝܡܐ ܕܝܗ، ܡܨܝ ܦܝܫܝ ܟܢܝܫܐ ܚܕ ܦܨܠܐ ܐܚܪܬܐ. ܠܐ ܓܕܡܬܐ ܕܫܠܩܘ ܝܠܗ ܫܠܩܘܬܐ، ܫܠܩܘ، ܫܠܩܘܬܐ، ܫܠܩܘܬܐ، ܦܝܫܐ ܡܚܕܐ ܕܫܠܡܐ، ܐܝܐ ܪܒܨܐ ܟܐ ܦܝܫܐ ܙܩܦܐ، ܐܝܢܐ ܠܐ ܡܙܝܕܚ ܚܕܐ ܐܬܘܬܐ ܥܠܘܗ. ܫܠܩܘܬܐ، ܩܛܘܬܐ، ܩܛܘܬܐ، ܟܠܘܬܐ، ܟܠܘܬܐ، ܡܨܚ ܬܢܚ. ܐܝܢܐ ܐܝܢ ܝܠܗ ܣܓܝܐܢܝܐ ܫܠܡܐ ܕܝܗ. ܠܐܟܐ ܐܚܢܢ ܕܐܟܝ ܕܐܡܪܝ ܗܡܙܘܡܚ ܒܘܬ ܣܓܝܐܢܝܐ ܬܒܝܪܐ، ܣܓܝܐܢܝܐ ܫܢܝܙܐ، ܕܐܟܝ ܡܨܚ ܐܢܝ ܡܠ̈ܐ، ܐܢܝ ܚܒܪ̈ܢܐ، ܐܢܝ ܗܡܙܡܢ̈ܐ ܥܒܕܚ ܠܗ ܣܓܝܐܢܝܐ ܬܒܝܪܐ. ܟܢܫܐ ܫܒܝܥܝܐ، group ܕܫܒܥܐ، ܚܕܟܡܐ ܫܡܢ̈ܐ ܢܩܒܬܢܝ̈ܐ، ܚܕܐ ܝܢ ܙܘܕܐ ܡܢ ܐܬܘܬ̈ܐ ܟܐ ܢܦܠܝ. ܐܗܐ ܟܐ ܒܨܪܐ ܐܬܘܬܐ. ܗܠ ܐܕܝܐ ܚܙܐ ܠܢ ܗܪ ܙܝܕܐ ܝܗܘܐ. ܐܝܢܐ ܠܐܟܐ ܐܝܬܢ ܚܕܟܡܐ ܡܢ ܕܐܢܝ ܚܒܪ̈ܢܐ ܕܝܢܐ ܢܩܒܬܢܝ̈ܐ، ܟܐ ܢܦܠܐ ܚܕ ܡܢ ܐܬܘܬܐ ܝܢ ܙܘܕܐ ܡܢܝܗܝ. ܩܐ ܛܘܦܣܐ، ܒܥܬܐ، ܬܢܚ ܠܗ ܒܝܬܐ، ܒܥܬܐ ܝܠܗ، ܒܥܬܐ، ܒܥܐ، ܦܝܫܐ ܒܥܐ. ܚܕܟܡܐ ܡܢܝܗܝ ܐܡܪܝ ܒܝܝ، ܒܝܝ، ܐܝ ܠܐܟܐ ܡܨܝܬܘܢ ܕܥܪܝܬܘܢ ܠܩܢܘܢܐ ܕܗܓܝܢܐ ܕܐܬܘܬܐ ܥܐ، ܕܐܟܝ ܕܐܡܪܝ ܒܥܕܢܗ، ܓܘ ܪܦܝܘܢ ܩܕܡܝܐ، ܐܬܘܬܐ ܥܐ ܕܝܠܗ ܩܬܢ ܚܕܟܡܐ ܡܪܐ ܕproblem ܝܠܗ ܩܬܢ ܐܚܢܢ ܐܬܘܪ̈ܝܐ ܕܪ̈ܝܐ. ܚܕܐ ܒܝܬܐ ܟܐ ܬܢܚ ܒܥܬܐ ܝܠܗ، ܝܠܗ ܣܓܝܐܢܝܐ ܕܝܗ ܒܥܐ، ܚܙܝܐ ܝܬܘܢ ܐܝܐ ܬܘ ܚܫܠܗ، ܢܦܠܗ، ܫܦܠܗ، ܒܥܐ. ܒܝܬܐ، ܒܬ̈ܐ. ܫܢܬܐ، ܫܢ̈ܐ. ܓܪܘܝܬܐ، ܓܪ̈ܘܐ. ܚܛܝܬܐ، ܚܛ̈ܐ. ܣܪܝܬܐ، ܣܪ̈ܐ. ܟܢܫܐ ܬܡܝܢܝܐ، ܝܥܢܝ group ܕܬܡܢܝܐ، ܓܘ ܚܕܟܡܐ ܫܡܢ̈ܐ ܐܬܘܬܐ ܪܝܫ، ܪܝܫ، ܟܐ ܫܚܠܦܐ ܠܢܘܢ. ܐܗܐ، ܫܚܠܘܦܐ ܝܠܗ ܐܬܘܬܐ ܠܢܘܢ. ܩܐ ܛܘܦܣܐ، ܒܪܘܢܐ، ܒܢܘܢ̈ܐ. ܒܪܬܐ، ܒܢܬ̈ܐ. ܒܪܢܫܐ، ܒܢܝ̈ܢܫܐ. ܪܝܫ ܦܝܫܐ ܝܠܗ ܢܘܢ. ܒܪ ܙܘܓܐ، ܒܢܝ̈ ܙܘܓܐ. ܒܪ ܙܘܓܐ، ܒܢܝ̈ ܙܘܓܐ. ܝܥܢܝ ܓܘܪ̈ܢܐ، ܓܘܪ̈ܢܐ ܕܒܟܬܬ̈ܐ، ܚܕ ܓܘܪܐ، ܒܢܝ̈ ܙܘܓܐ. ܟܢܫܐ ܕܬܫܥܐ، ܕܚܕܟܡܐ ܫܡܢ̈ܐ ܣܓܝܐܢܝ̈ܐ ܝܢܐ ܗܡܫܐ. ܐܗܐ، ܘܠܝܬ ܠܗ ܐܕܫܐ ܚܕܢܝܐ. ܚܕܟܡܐ ܫܡܢ̈ܐ ܐܚܟܝ ܣܓܝܐܢܝ̈ܐ ܐܝܬܠܗܘܢ. ܠܝܬܠܗܘܢ ܚܕܢܝܐ. ܘܐܗܐ ܗܠܒܬ ܝܠܗ ܚܕ ܡܢܕܝ ܫܢܝܙܐ، ܡܢ ܗܕܟ ܡܘܬܒܚ ܓܘ ܕܐܗܐ group ܕܣܓܝܐܢܝ̈ܐ ܫܢܝܙܐ. Okay. ܐܢܝ ܚܒܪ̈ܢܐ ܝܢ ܡܠ̈ܐ ܝܢ ܗܡܙܡܢ̈ܐ ܝܢܐ ܡܝ̈ܐ ܩܐ ܛܘܦܣܐ. ܠܐ ܐܡܪܚ ܚܕ ܡܝܐ. ܡܝ̈ܐ ܪܒܐ ܝܢܐ ܡܝ̈ܐ. ܗܪ ܪܒܐ، ܠܝܬܠܗ ܡܝ̈ܐ، ܠܝܬܠܗ ܚܕܢܝܐ. ܙܘܕܐ، ܙܘܕܐ ܝܠܗ ܐܝ ܡܐܟܘܠܬܐ ܕܫܩܠܝ ܠܗ ܡܢܝܗܝ ܐܢܫ̈ܐ ܡܢ ܕܐܙܠܝ ܗܘܘ ܣܦܪ، ܫܩܠܝ ܠܗ ܐܝܐ ܡܐܟ ܬܢܚ ܠܗ ܙܘܕܐ. ܚܝ̈ܐ، ܐܘܦ ܙܐ ܠܐܟܐ ܒܥܝܢ ܡܕܟܪܢ ܩܕ ܪܒܐ ܓܗ̈ܐ ܓܘ ܪܘܚܢܐܝܬ ܦܘܠܚܢܐ ܕܒܪܢܫܐ ܟܐ ܩܪܚ ܠܗ ܙܘܕܐ ܕܝܗ ܕܢܒܠ ܠܗ ܥܡܗ ܩܐ ܝܘܡܐ ܕܕܝܢܬܐ. ܐܢܝ ܝܢܐ ܙܘܕܐ، ܝܢܐ ܡܐܟܘܠܬܐ ܕܐܢܫܐ ܐܙܠ ܣܦܪ ܙܘܕܐ. ܚܝ̈ܐ، ܚܝ̈ܐ ܣܓܝܐܢܝܐ ܝܢܐ ܗܡܫܐ. ܪܒܐ ܚܝ̈ܐ، ܚܝ̈ܐ ܚܝܠܢ̈ܐ، ܠܐ ܐܡܪܚ ܚܝ̈ܐ ܚܝܠܢܐ. ܚܝ̈ܐ ܛܒ̈ܐ، ܠܐ ܐܡܪܚ ܚܝ̈ܐ ܛܒܐ. ܪ̈ܚܡܐ ܗܪ ܗܕܟ ܣܓܝܐܢܝܐ ܝܢܐ. ܐܝܬܠܢ ܗܕܟܐ ܫܡܢ̈ܐ ܕܝܢܐ ܣܓܝܐܢܝܐ ܐܚܟܝ. ܟܢܫܐ ܕ10، ܫܡܢ̈ܐ ܕܟܐ ܪܡܙܝ ܠܐܕܫܐ ܝܢ ܠܐܘܣܝܐ، ܠܝܬ ܠܗ ܣܓܝܐܢܝܐ، ܐܠܐ ܐܚܟܝ ܚܕܢܝܐ. ܝܥܢܝ، ܐܢ ܫܡܢ̈ܐ ܕܝܢܐ ܒܪܡܙܐ، ܕܝܢܐ ܗܡܙܘܡܐ ܒܘܬ ܐܕܫܐ ܝܢ ܐܘܣܝܐ ܕܡܢܕܝ، ܕܐܘܣܝܐ ܕܝܗ، ܠܝܬ ܠܗܘܢ ܣܓܝܐܢܝܐ، ܐܠܐ ܐܚܟܝ ܚܕܢܝܐ. ܩܐ ܛܘܦܣܐ ܒܗܪܐ. ܒܗܪܐ، ܒܗܪܐ. ܫܠܡܐ. ܠܝܬܢ ܫܠܡܐ، ܚܡܫܐ ܐܫܬܐ ܫܠܡܐ، ܫܠܡܐ، ܚܕ ܫܠܡܐ ܝܠܗ. ܒܗܪܐ ܗܪ ܗܕܟ، ܒܣܪܐ ܗܪ ܗܕܟ، ܚܘܒܐ، ܟܪܒܐ، ܕܒܫܐ، ܩܡܚܐ، ܐܢܫܘܬܐ، ܡܟܝܟܘܬܐ، ܥܬܝܪܘܬܐ ܘܫܪܟܐ. ܐܢܝ ܗܕܟܐ ܝܢܐ ܗܪ ܚܕܢܝܐ ܝܢܐ ܐܚܟܝ، ܠܝܬ ܠܗܘܢ ܣܓܝܐܢܝܐ. ܟܢܫܐ ܕ11، ܐܝܬ ܚܕܟܡܐ ܫܡܢ̈ܐ ܐܝܬ ܠܗܘܢ ܬܪܝ ܦܨܠ̈ܐ ܝܢ ܙܘܕܐ ܕܣܓܝܐܢܝܐ، ܚܙܐ ܠܢ، ܗܘܡܙܡ ܠܝ ܒܣ، ܩܐ ܛܘܦܣܐ، ܐܝܢܐ ܒܥܝܚ ܡܬܚ ܠܗ ܐܘܦ ܠܐܟܐ، ܡܣܚܪܚ ܠܗ، ܦܘܡܐ، ܦܘܡܐ، ܦܘܡܢ̈ܐ، ܦܘܡܡܐ. ܚܙܝ، ܗܡ ܡܨܚ، ܐܘܐ ܩܕܡܝܐ ܝܠܗ ܫܠܡܐ ܕܝܗ. ܦܘܡܐ، ܩܡܘ ܫܠܡܐ؟ ܡܣܒܒ ܐܚܟܝ ܙܩܦܐ ܦܝܫܐ ܝܠܗ ܙܠܡܐ، ܠܐ ܝܘܚ ܡܙܝܘܕܐ ܝܢ ܡܒܨܘܪܐ ܚܕ ܐܬܘܬܐ ܓܘܗ. ܐܝܢܐ ܐܗܐ ܡܙܝܘܕܚ ܢܘܢ، ܐܝܟ ܕܚܙܐ ܠܢ ܓܘ ܕܗܘ group، ܘܐܗܐ ܠܐ ܚܕܐ ܡܙܝܘܕܚ ܝܢ ܬܪܝ ܓܗ̈ܐ ܒܟܬܒܚ ܐܬܘܬܐ ܐܚܪܝܬܐ ܕܝܗ. ܐܝܟ ܛܦܦܐ، ܗܐ؟ ܦܘܡܐ، ܦܘܡܐ، ܦܘܡܢ̈ܐ ܡܨܚ ܐܡܪܚ، ܦܘܡܡܐ ܕܡܨܚ ܐܡܪܚ. ܗܠܒܬ ܐܗܐ ܒܬ ܗܝܪܢ ܪܒܐ ܩܐ ܓܘ ܟܬܒܬܐ، ܒܦܪܝܫܘܬܐ ܩܐ ܟܝܘܠܐ ܕܫܥܪܝ ܡܢ ܐܢܫܐ ܡܨܐ ܐܡܪ ܡܢ ܓܒܐ ܕܡܦܠܚ ܦܘܡܐ ܦܘܡܢ̈ܐ، ܣܒܒ ܠܐܟܐ ܦܘܡܐ ܝܠܗ ܬܪܝ. ܦܘܡܐ ܬܪܝ، ܬܪܝ ܗܢܐ، ܬܪܝ ܓܢ̈ܐ، ܠܐܟܐ ܦܝܫܐ ܦܘܡܢ̈ܐ ܬܠܬܐ ܓܢ̈ܐ، ܠܐܟܐ ܦܘܡܡܐ ܦܝܫܐ ܝܢܐ ܬܠܬܐ ܓܢ̈ܐ ܡܢܕܪܫ. ܦܐ ܐܗܐ ܗܝܪܢ ܩܐ ܟܝܘܠܐ ܕܟܬܒܬܐ ܕܫܥܪܝ ܝܢ ܙܐ ܚܕ ܗܢܐ ܫܦܝܪܐ ܒܥܝܚ ܟܬܒܚ ܚܕ ܦܬܓܡܐ ܡܨܚ ܓܒܚ ܐܡܢܝ ܡܢ ܕܐܢܝ ܐܕܫ̈ܐ ܕܣܓܝܐܢܝܐ ܡܦܠܚܚ. ܗܪ ܗܕܟ ܙܐ ܥܝܢܐ، ܥܝܢ̈ܐ، ܥܝܢܬ̈ܐ. ܫܡܐ، ܫܡܗ̈ܐ، ܫܡܢ̈ܐ. ܟܪܡܐ، ܟܪܡ̈ܐ، ܟܪ̈ܡܢܐ. ܛܘܪܐ، ܛܘܪ̈ܐ، ܛܘܪ̈ܢܐ. ܐܝܠܢܐ، ܐܝܠܢ̈ܐ، ܐܝܠܢܢ̈ܐ. ܐܩܠܐ، ܐܩܠ̈ܐ، ܐܩܠܬ̈ܐ. ܡܪܐ، ܡܪ̈ܐ، ܡܪ̈ܘܬܐ. ܫܗܪܐ، ܫܗܪ̈ܐ، ܫܗܪ̈ܘܬܐ. ܟܢܫܐ ܕ12، ܐܝ ܚܕܟܡܐ ܫܡܢ̈ܐ ܟܐ ܗܘܐ ܣܓܝܐܢܝܐ ܕܝܗ ܐܝܟ ܒܠܫܢܐ ܥܬܝܩܐ، ܥܡ ܙܠܡܐ ܕܚܪܝܬܐ. ܠܫܢܐ ܥܬܝܩܐ ܐܚܟܝ ܙܠܡܐ ܚܕܬܐ، ܣܒܒ ܓܘ ܠܫܢܐ ܥܬܝܩܐ ܠܐ ܡܬܝ ܙܠܡܐ ܩܐ ܕܐܢܝ ܫܡܢ̈ܐ ܕܣܓܝܐܢܝܐ ܬܒܝܪܐ. ܗܪ ܟܐ ܫܒܩܝ ܠܗ ܙܩܦܐ ܐܝܟ ܕܝܠܗ. ܩܐ ܛܘܦܣܐ، ܐܘܡܬܐ، ܐܡܘܬ̈ܐ، ܡܐ ܠܫܢܐ ܥܬܝܩܐ، ܐܡܘܬ̈ܐ، ܡܘ ܥܒܕܐ؟ ܙܠܡܐ ܒܫܩܠܘܟ ܐܘܐ، ܡܬܘܝ ܚܕ ܘܘ ܙܩܝܦܬܐ ܡܢ ܒܬܪ ܡܝܡ، ܠܐ؟ ܐܡܘܬ̈ܐ. ܠܫܢܐ ܥܬܝܩܐ ܐܡܘܬܐ. ܬܫܒܘܚܬܐ، ܬܫܒܚܬ̈ܐ. ܠܫܢܐ ܥܬܝܩܐ ܬܫܒܚܬܐ. ܗܪ ܟܐ ܩܪܐ ܬܫܒܚܬܐ، ܟܐ ܡܪܟܟܝ ܠܗ ܬܘ. ܡܫܘܚܬܐ، ܡܘܫܚܬ̈ܐ. ܠܫܢܐ ܥܬܝܩܐ ܡܘܫܚܬܐ. ܐܘܟܝ؟ ܒܬܘܠܬܐ، ܒܬܘܠܬ̈ܐ، ܠܫܢܐ ܥܬܝܩܐ ܒܬܘܠܬܐ. ܡܪܟܟܬܐ، ܣܒܒ ܐܚܢܢ ܠܫܢܐ ܚܕܬܐ ܠܝܬ ܠܢ ܡܪܟܟܬܐ ܕܬܘ. ܓܘ ܪܒܐ ܡܢܗ ܚܕܟܡܐ ܟܐ ܡܦܠܚܝ ܠܗ، ܐܝܢܐ ܐܝܢܐ ܕܠܫܢܐ ܥܬܝܩܐ ܝܠܗ. ܟܢܫܐ 13 ܡܚܠܝܬܐ ܕܝܠܗ ܐܚܪܝܐ، ܣܓܝܐܢܝܐ ܕܫܡܢ̈ܐ ܡܪܟܒ̈ܐ، ܐܢܝ ܫܡܢ̈ܐ ܡܪܟܒ̈ܐ ܕܐܟܝ ܥܒܕܚ ܠܗ ܣܓܝܐܢܝܐ ܕܝܗ، ܟܐ ܗܘܐ ܒܝܕ ܫܚܠܦܬܐ ܚܒܪܐ ܩܕܡܝܐ ܐܚܟܝ ܠܣܓܝܐܢܝܐ، ܘܫܒܩܬܐ ܕܗܘ ܐܚܪܢܐ ܐܝܟ ܕܝܠܗ، ܝܥܢܝ، ܒܪܢܫܐ، ܩܪܚ ܒܢܝ̈ܢܫܐ، ܠܐ ܐܡܪܚ ܒܢܝ̈ܢܫܐ. ܒܢܝ̈ܢܫܐ. ܝܥܢܝ ܐܚܟܝ ܐܗܐ ܣܗܡܐ ܒܪ ܦܐܫ ܒܢܝ، ܠܦܘܬ ܩܢܘܢܐ ܕܣܓܝܐܢܝܐ، ܘܐܚܪܢܐ ܦܐܫ ܒܪ ܐܬܪܐ، ܒܢܝ̈ ܐܬܪܐ، ܒܪܬ ܐܬܪܐ، ܒܢܬ ܐܬܪܐ، ܒܪ ܙܪܥܐ، ܒܢܝ̈ ܙܪܥܐ، ܒܪ ܟܝܢܐ، ܒܢܝ̈ ܟܝܢܐ، ܒܪ ܙܘܓܐ، ܒܢܝ̈ ܙܘܓܐ. ܐܦܢ ܚܕܟܡܐ، ܗܠܒܬ ܓܘ ܡܦܠܚܬܐ ܗܕܟܐ ܓܘ ܠܫܢܐ ܠܐ ܓܪܡܛܝܩܝܐ، ܟܐ ܓܡܥܝ ܠܗ ܐܘܦ، ܟܐ ܟܢܫܝ ܠܗ ܐܘܦ ܚܒܪܐ ܬܪܝ. ܒܢܝ̈ ܟܝܢܐ ܒܐܡܪܝ ܩܐ ܛܘܦܣܐ، ܐܝܢܐ ܓܠܛܐ ܝܠܗ ܓܪܡܛܝܩܝܬ. ܒܪ ܙܘܓܐ، ܒܢܝ̈ ܙܘܓܐ. ܒܪܬ ܙܘܓܐ، ܒܢܬ ܙܘܓܐ. ܒܪܐ ܐܝܕܐ، ܒܢܬ ܐܝܕܐ. ܠܐ ܐܡܪܚ ܒܪܐ ܐܝܕܐ، ܐܦܢ ܕܐܚܢܢ ܗܡܙܡܬܐ ܪܒܐ ܓܗ̈ܐ ܐܝܢܐ ܓܠܛܐ ܝܠܗ ܓܪܡܛܝܩܝܬ. ܓܪܓ ܐܡܪܚ ܒܢܬ ܐܝܕܐ ܩܐ ܒܪܐ ܐܝܕܐ. ܒܪܐ ܨܦܐ، ܒܢܬ ܨܦܐ. ܨܦܐ. ܚܘܪܕܩܢܐ، ܚܘܪܝ ܕܩܢܐ، ܚܘܪܝ ܕܩܢܐ. ܚܘܪ ܦܬܐ، ܚܘܪܝ ܦܬܐ. ܟܘܡ ܦܬܐ، ܟܘܡܝ ܦܬܐ. ܫܩܠ ܦܬܐ، ܫܩܠܝ ܦܬܐ. ܐܟܠ ܩܪܨܐ، ܐܟܠܝ ܩܪܨܐ. ܐܙܠܐ ܟܘܫܐ، ܐܙܠܝ ܟܘܫܐ. ܙܩܪܐ ܩܘܕܐ، ܙܩܪܝ ܩܘܕܐ. ܦܪܚܐ ܠܝܠܐ، ܦܪܚܝ ܠܝܠܐ. ܡܪܓܥܐ ܚܘܘܐ، ܡܪܓܥܝ ܚܘܘܐ. ܘܫܪܟܐ ܡܢ ܕܐܢܝ ܫܡܢ̈ܐ، ܡܟ ܒܪܐ ܩܠܐ، ܒܢܬ ܩܠܐ. ܒܪܐ ܥܝܢܐ، ܒܪܐ ܥܝܢܐ، ܒܢܬ ܥܝܢܐ. ܥܝܢܐ ܗܪ ܥܝܢܝ ܝܠܗ ܓܘ ܗܢܐ ܗܪ ܦܝܫܐ. ܒܪܐ ܥܝܢܐ، ܒܢܬ ܥܝܢܐ. ܝܥܢܝ ܗܢܐ، ܝܥܢܝ ܟܫܡܐ، ܝܥܢܝ ܒܪܟܦܟܐ، ܕܩܪܝ ܠܗ ܚܕܟܡܐ ܡܢܢ ܟܫܡܐ، ܚܕܟܡܐ ܒܪܟܦܟܐ، ܚܕܟܡܐ ܬܢܕܠ ܥܝܢܐ، ܦܪܝܫܐ ܦܪܝܫܐ ܓܘ ܠܫܢܐ ܕܗܡܙܡܬܐ. ܗܠܒܬ ܐܝܢܐ ܒܥܝܚ ܓܪܡܛܝܩܝܬ، ܣܦܪܐܝܬ ܝܠܗ ܒܪܐ ܥܝܢܐ ܘܒܢܬ ܥܝܢܐ. ܒܪ ܚܝܪܐ، ܒܢܝ̈ ܚܝܪܐ. ܒܪ ܚܝܪܐ، ܒܢܝ̈ ܚܝܪܐ. ܢܩܪܐ ܓܘܙܐ، ܢܩܪܝ ܓܘܙܐ. ܙܪܩ ܝܘܡܐ، ܙܪܩ ܝܘܡܐ، ܙܪܩ، ܡܚܠܝܬܐ، ܙܪܩܝ ܝܘܡܐ. ܙܪܩ ܝܘܡܐ، ܙܪܩܝ ܝܘܡܐ. ܓܢܐ ܝܘܡܐ، ܓܢܝܝ، ܓܢܝ ܝܘܡܐ، ܡܚܠܝܬܐ. ܐܘܟܝ. ܘܫܪܟܐ ܗܕܟܐ ܐܕܝܐ ܒܬ ܚܬܡܢ ܐܗܐ ܚܠܩܬܐ ܒܣܒܒ ܕܘܙܘܬܐ ܥܒܪܢ ܙܘܕܐ ܡܢ 10 دقيقة، ܘܒܬ ܚܙܚ ܠܘܟܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ، ܐܢ ܡܪܝܐ ܒܣܡܐ ܠܗ. ܦܘܫܘܢ ܒܫܝܢܐ ܗܠ ܕܥܕܢܐ.